କଥା ପଚରାମି ହୋ। କାଣା ପଚରାବ? କାଣା ପଚରାମି ଜାନସ? ସତ୍ୟ, ତ୍ରେତୟା, ଦ୍ୱାପର, କଲି। ଆଚ୍ଛା। ଚାରି ଯୁଗ ବ୍ରତ ପଡୁଛି ଢଲି। ହଁ, ହଁ। ହେଲେ ଏ ବୋହୂ, ସତ୍ୟ ଯୁଗେ କେନ୍ ପୁରୁଷ ପିଲାମାନେ ନାରୀ ହେଇକରି ନାଚିଥିଲେ? ତ୍ରେତୟା ଯୁଗରେ କେନ୍ ପୁରୁଷ ପିଲାମାନେ ନାରୀ ହେଇକରି ନାଚିଥିଲେ? ଦ୍ୱାପର ଯୁଗେ କେନ୍ ପୁରୁଷ ପିଲାମାନେ ନାରୀ ହେଇକରି ନାଚିଥିଲେ? ଯେ କଲି ଯୁଗେ ପୁରୁଷ ପିଲାମାନେ ନାରୀ ହେଇକରି ନାଚୁଛନ୍ ସେ କଥା। ହଇଲ ବନି। ହଁ। ଇ ତମେ ପୁରୁଷ କି ନାରୀ? ଏ ମା, ଏ ପୁରୁଷ ବି ନିସେ କି ନାରୀ ବି ନିସେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ଇ ଚାରିଟା ଯୁଗରେ କେନ୍ ପୁରୁଷ ନାରୀ ବେଶ ଧାରଣ କରିଥିଲେ ଯେ ଆମେ ପୁରୁଷ ହେଇକରି ନାରୀ ବେଶ ଧାରଣ କରୁଛୁ ବୋଲି? ମକେ ଟିକେ ଚିହ୍ନି ଦେଖ। ତମେ ପୁରୁଷ ହେଇଥିବ ମା, ଆମେ ନାରୀ। ଏ ମା, ଇ ପୁରୁଷ ନାରୀ ନିସେ, ନରା। ନରା ବି ନିସେ। ଇଟା ଚହରା ଏ। ଆଗୋ ଇ ରସକୁ ଚିହ୍ନେ ରସିଆ। ହଁ। ସୁନାରୀ ଚିହ୍ନିଛେ ସୁନାମା। ସତରେ ସଖୀ। ଏ ବୁଝିଲ ସଖୀ। ବନି? ହଁ, ହଁ। ଏ ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନାମା। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ଭାଗବତେ ରହିଅଛି ଅନାରେ ବନା, ତା ନା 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 ନା। ଏ ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ମା। ତ ସର୍ବପ୍ରଥମେ କେନ୍ ଯୁଗ ଆସିଥିଲା ଜାଣିଛ? ଶ୍ରୀ ସତ୍ୟ ଯୁଗ। ସତ୍ୟ ଯୁଗରେ କେନ୍ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ? କିଏ କହ? ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପୁଣ, ବିଷ୍ଣୁ ହେଲେ ନାରୀ ପୁଣ। ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପୁଣ ଗୋ, ସୁଧା କରିଲେ ମନ୍ଥନ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ତା ନା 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 ନା। ଏ ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ମା। ନନିଲ, ତ ସତ୍ୟ ଯୁଗରେ ଯେତେବେଳେ ଦେବ ଏବଂ ଦାନବ ମିଶିକରି ସମୁଦ୍ର ମନ୍ଥନ କଲେ, ସେ ସମୁଦ୍ର ମନ୍ଥନ ପଞ୍ଚଜନ୍ୟ ଶଙ୍ଖ, ଐରାବତ ହସ୍ତି, ପାରିଜାତକ ପୁଷ୍ପ, ବିଷ, ଅମୃତ, ଅଶ୍ୱ, ଜହ୍ନ ମାମୁଁ, ସ୍ୱୟଂ ମୁଇଁ ଲକ୍ଷ୍ମୀ ଅବତାରେ ଜଲରୁ ଜନ୍ମ ହେଇଥିଲେ। ତ ଅମୃତ ଯେତେବେଳେ ଜନ୍ମ ହେଲା, ସେ ଅମୃତକେ ଦାନବ ମାନେ ଖାଇକରି ଅମର ହେଇଯିମା ବଏଲେ। ଆଉ ଯେତେବେଳେ ଅମୃତକେ ଦାନବ ମାନେ ନେଇ ଯାଇଛନ୍, ଭଗବାନ ବିଷ୍ଣୁ ଚିନ୍ତା କଲେ, ଯଦି ଦାନବ ମାନେ ଅମୃତ ଖାଇବେ ବଏଲେ ଇ ସାରା ସୃଷ୍ଟିକେ ବିନାଶ କରିଦେବେ ବଏଲେ। ଆଉ ଭଗବାନ ବିଷ୍ଣୁ ମୋହିନୀ ରୂପ ଧାରଣ କଲେ। ଆଉ ତାଙ୍କର ସଙ୍ଗେ ଯାଇକରି ନୃତ୍ୟ କଲେ ଦାନବ ସାଙ୍ଗେ, ଆଉ ସେ ଅମୃତକେ ଛଣେଇ ଆଣିକରି ଦେବତା ମାନକେ ଖୁଏଇଥିଲେ। ତ ସତ୍ୟ ଯୁଗରେ ଭଗବାନ ବିଷ୍ଣୁ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ। ଇହାଦେ ଆସଲା ତ୍ରେତୟା ଯୁଗ। ଆଗୋ ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପୁଣ ମା, ରାବଣ ସଭାରେ ଜାଣ। ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପୁଣ ମା, ରାବଣ ସଭାରେ ଜାଣ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ତା ନା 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 ନା। ଏ ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେର ସିଆ ସୁନାରୀ, ଚିହ୍ନିଛେ ସୁନା। ମାନିଲା। ତ ତ୍ରେତୟା ଯୁଗରେ ମହାଜ୍ଞାନୀ ରାବଣଙ୍କର, ହଁ, 10 ମୁଣ୍ଡ ଥାଏ। ହଏ, ହଏ। ତ ଭଗବାନ ଦେବଦେବ ମହାଦେବଙ୍କର ପ୍ରିୟ ଭକ୍ତ ହଉଛେ ରାବଣ। ହଁ। ତ ଦିନେ ମହାଦେବଙ୍କରଠୁ ବର ପାଇବି ବୋଲିକରି ତାର 10ଟା ମୁଣ୍ଡକେ କାଟିକରି ଶିବଲିଙ୍ଗରେ ଚଢ଼େଇ ଚଢ଼େଇ ଦେଲେ ଗୋ। ତ ସେଇ ଦିନ ଠାରୁ ତାର ଅତି ପ୍ରିୟ ଭକ୍ତ ହେଇଯାଇଥିଲା ଯେ ରାବଣ। ରାବଣ। ତ ରାବଣ ତ୍ରେତୟା ଯୁଗରେ ତାର ଲଙ୍କାଗଡ଼ରେ ଗୋଟେ ସଭା ନିର୍ମାଣ କଲେ। ହଁ। ତ ସେଇ ସଭାରେ ସ୍ୱର୍ଗର ରମ୍ଭା, ଉର୍ବଶୀ, ମେନକା ଆସିକରି ନୃତ୍ୟ କରିଥିଲେ। ହଁ, ହଁ। ତ ମହାଦେବ ତାଙ୍କ ନୃତ୍ୟକେ ସହି ନାଇଁ ପାଇଲେ। ହଏ ଗୋ। ରାବଣ ତ ମୋର ପ୍ରିୟ ଭକ୍ତ ଏ, ମୁଇଁ ବି ତାର ଘରେ ଯାଇକରି ଏନ୍ତା ଟିକେ ସଭାରେ ନାଚ ଗାନ କରବି ବଏଲେ। ହଁ, ଆଉ ମାତା ପାର୍ବତୀଙ୍କୁ କହିଲେ ଯେ ମତେ ଇ ଜଟା ଜୁଟକେ ଲୁଚେଇ କରି ମତେ ବି ନାରୀ ବେଶ ଧାରଣ କରିଦିଅ ବଏଲେ। ମତେ ନାରୀ ବେଶ କରିଦେ ନାରୀଶ। ତ ମହାଦେବ ଲଙ୍କାଗଡ଼ରେ ଆସିକରି ରାବଣର ସଭାରେ, ହଁ, ନାରୀ ବେଶ ଧାରଣ କରି କରି, ହଏ ଗୋ, ତାଣ୍ଡବ ନୃତ୍ୟ କରିଥିଲେ ଗୁଟେ ଗୋଡ଼ରେ। ଗୁଟେ ଗୋଡ଼ରେ ନାଚିଥିଲେ ବୋଲିକରି ରସାତଲକେ ଭେଦି ଯାଇଥିଲା। ଭେଦି ଯାଇଥିଲା। ଆଉ ଦୁଇଟା ଗୋଡ଼ରେ ଯଦି ନାଚି ଦେଇଥିତେ ମହାଦେବ, ହଁ, ବୋଇଲେ ପୃଥିବୀ ଧ୍ୱଂସ ବି ହେଇଯାଇଥାନ୍ତା। ହେଇଯାଇଥାନ୍ତା ଗୋ। ତ ତ୍ରେତୟା ଯୁଗରେ ଦେବଦେବ ମହାଦେବ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ। ହଁ। ଆସିଗଲା ଦ୍ୱାପର ଯୁଗ ଗୋ। ଦ୍ୱାପର ଯୁଗ? ହଏ। ଆଗୋ ଦ୍ୱାପର ଯୁଗରେ ଜାଣ, ଗୃହ ନାରୀ ଅର୍ଜୁନ, ଗୃହ ନାରୀ ଅର୍ଜୁନ। ଦ୍ୱାପର ଯୁଗରେ ଜାଣ, ଗୃହ ନାରୀ ଅର୍ଜୁନ, ଗୃହ ନାରୀ ଅର୍ଜୁନ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ନା, ତା ନା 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 ନା। ଏ ରସକୁ ଚିହ୍ନେର ସିଆ ସୁନାରୀ, ଚିହ୍ନିଛେ ସୁନାମା। ରସକୁ ଚିହ୍ନେର ସିଆ ସୁନାରୀ, ଚିହ୍ନିଛେ ସୁନାମା। ନାନିଲା। ତ ଦ୍ୱାପର ଯୁଗରେ ସବୁବେଲେ ପଞ୍ଚ ପାଣ୍ଡବ ଏବଂ କୌରବଙ୍କର ଯୁଦ୍ଧ ଚାଲୁଥାଏ। ଆଚ୍ଛା। ତ ଦିନେ ପଞ୍ଚ ପାଣ୍ଡବ ଏବଂ କୌରବ, ହଁ, ମିଶିକରି ପାଶା ଖେଲ ଖେଳୁଥିଲେ। ଖେଳୁଥିଲେ ଗୋ। ତ ପାଶା ଖେଲରେ ଗୋଟେ ନିୟମ ରଖାଯାଇଥିଲା। କାଇଁ ନିୟମ ଗୋ? ଯିଏ ପାର୍ଟି ଯଦି ହାରିଯିବା, ହଁ, ବୋଇଲେ 11 ବର୍ଷ ପର୍ଯ୍ୟନ୍ତ ସେମାନେ ଗୁପ୍ତ ବନବାସ ଯିବେ। ହଁ, ହଁ। ତ ପଞ୍ଚ ପାଣ୍ଡବ ଯେତେବେଲେ ପାଶା ଖେଲ ଖେଳିକରି ହାରିଗଲେ, ହଁ, 11 ବର୍ଷ ପର୍ଯ୍ୟନ୍ତ ଗୁପ୍ତ ବନବାସ ଗଲେ, ଗଲେ। ଆଉ 1 ବର୍ଷ ପର୍ଯ୍ୟନ୍ତ ଅଜ୍ଞାତବାସ ଯାଇଥିଲେ। ହଁ, ହଁ। ନନିଲ, ତ ଯେତେବେଲେ ଅର୍ଜୁନ ବିରାଟ ଦେଶରେ, ହଁ, ବିରାଟ ରାଜା ଘରେ ଯାଇକରି ନାରୀ ବେଶ ଧାରଣ କରି କରି ସମସ୍ତଙ୍କୁ ନୃତ୍ୟ ଶିଖୁଥିଲେ। ହଁ। ତାଙ୍କର ନାମ ଥିଲା ଯେ ବୃହନ୍ନଲା। ବୋଇଲେ ଦ୍ୱାପର ଯୁଗରେ ଅର୍ଜୁନ ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ। ହଁ, ହଁ। କଲି ଯୁଗ ହେଲା ଗୋ। କଲି ଯୁଗରେ କେନ୍ ପୁରୁଷ ନାରୀ ହେଇଥିଲେ? ଆଗୋ ଏ କଲି ଯୁଗରେ ଜାଣ ନିତ୍ୟାନନ୍ଦ ଗୌରାଙ୍ଗ ମା, ନିତ୍ୟାନନ୍ଦ ଗୌରାଙ୍ଗ। ଏ କଲି ଯୁଗରେ ଜାଣ ନିତ୍ୟାନନ୍ଦ ଗୌରାଙ୍ଗ ମା, ନିତ୍ୟାନନ୍ଦ ଗୌରାଙ୍ଗ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ତା ନା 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 ନା। ରସକୁ ଚିହ୍ନେର ସିଆ ସୁନାରୀ, ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେର ସିଆ ସୁନାରୀ, ଚିହ୍ନିଛେ ସୁନା ମା। ରୋଡ କିଙ୍ଗ, ହଁ। ହେଭି ଡ୍ରାଇଭର ହଏ ଗୋ। Team, road king heavy driver team, ବୁଲବୁଲ ମାଝୀ ହେଇଥିବା, ବୁଲୁ ମାଝୀ, ଶେଷ ଏବଂ କୁବେନ୍ଦ୍ର। ସେମି ଡ୍ରାଇଭର ଜିତେନ, ଥୁଆପଦର ଗ୍ରାମବାସୀ, 150 ଟଙ୍କା ପ୍ରଦାନ କରିଛନ୍ତି। ତାଙ୍କର ଚଲା ବାଟରେ ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା, ହଁ। ସେଇ ବାବା ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ସାଗର ଏକ ବାର। ହରି ବୋଲ। ହରି ହରି ବୋଲ। ତ ଆଉ ଜଣେ ବନ୍ଧୁ 20 ଟଙ୍କା ପ୍ରଦାନ କରିଛନ୍। ହଁ। ଆଉ ଇହାଦେ ତ ବୁଝେଇ କରି କହୁଛେଁ, ପୁରୁଷ ହୋଇ ନାରୀ ବେଶ କାହିଁକି ଦଣ୍ଡ କରନ୍ତି? ହଁ। କିଏ ପ୍ରଥମେ କରିଥିଲେ? ହଁ। ଆଉ କୁର୍ଜାଭାଡ଼ି ଡ୍ରାଇଭର ସଂଘର ସେ ବନ୍ଧୁ 20 ଟଙ୍କା ପ୍ରଦାନ କରିଛନ୍। ହଁ, ହଁ। ତାର ସଙ୍ଗେ ସଙ୍ଗେ ସମ୍ବଲପୁରୀ ବିନା ଦଣ୍ଡ ମଜା ନାଇଁ ଆସେ। ହଁ, ସମ୍ବଲପୁରୀ ବି ଇହାଦେ ଗାଇ କରିଯିବେ। ହଁ। ତ ଦଣ୍ଡ ସର୍ବପ୍ରଥମେ କିଏ କରିଥିଲେ? ହଏ, ହଏ। ଦଣ୍ଡ ବୋଇଲେ କାଣା ଜାଣିଛ ପିଲା? କାଣା ଗୋ? ହେଟା ଦଣ୍ଡ ନାଇଁ କୁହାଯାଏ। ଦଣ୍ଡ ବୋଇଲେ କଷ୍ଟ। ଦଣ୍ଡକେ ଯିଏ ଶୁନସି, ହଁ। ଅପୁତ୍ରିକେ ପୁତ୍ର ହେସି, ନିର୍ଦ୍ଧନୀକୁ ଧନ, ହଁ, ହଁ। ଅନ୍ଧକୁ ନୟନ। ନୟନ। ଦଣ୍ଡକେ ଧାମୁ ଯାତ୍ରା ବୋଲିକରି କୁହାଯାଏ। ହଁ, ହଁ। ଭଗବାନ ଶ୍ରୀକୃଷ୍ଣଙ୍କର ଲୀଳା ହଉଛେ ଦଣ୍ଡ। ହଏ। ଚୈତ୍ରା ମାସରେ, ହଁ। ଆମେ ଛତର ଯାତ୍ରା କରି କରି ଆମର ଖାଲି ପାଦରେ ଆମେ ବୁଲସୁଁ। ହଁ। ଇହାଦେ ଇଟା ସିନା, ଇଟା କହେସନ୍ ପାଏନ୍ ଦଣ୍ଡ। ତ ଚୈତ୍ରା ମାସରେ ଘୋର ଖରା କରସି। ହଁ। ସେଇ ଖରା କଲା ସମୟରେ ଆମେ ଚାଲି ଚାଲି ଖାଲି ପାଦେ ବୁଲୁଥିମା। ବୁଲୁଥିମା। 13 ଭୁକ୍ତା ଦଣ୍ଡରେ ପୂଜା ଖାଏସନ୍। ହଁ। 13ଟା ଦେବୀ ଦେବତାକେ ଧରି କରି ଆମେ ଛତର ଧରି କରି ଆମେ ଯେତେବେଲେ ବୁଲୁଥିମା, ଯେନ୍ ଜାଗାରେ ଆମକୁ ପାଣି ଢାଲି ଦେବେ, ସେ ଜାଗାରେ ଆମର ଦଣ୍ଡଟା ହେସି। ହେସି ଗୋ। ଦଣ୍ଡରେ ସର୍ବପ୍ରଥମେ ଝାଡୁବାଲା, ଝାଡୁବାଲି ବାହାରୁଥିଲେ ଆଗ ଦଣ୍ଡରେ। ହଁ। ତାପରେ ମା ଶିବ ପାର୍ବତୀ ବାହାରୁଥିଲେ, ବାହାରୁଥିଲେ। ମା ଦକ୍ଷିଣକାଳୀ ବାହାରୁଥିଲେ। ହଁ। ସେଟାକେ କହସନ୍ ଦଣ୍ଡ। ତ ଭଗବାନ ଦେବଦେବ ମହାଦେବ ଏବଂ ମାତା ପାର୍ବତୀ, ହଁ। ଦଣ୍ଡକେ ସର୍ବପ୍ରଥମେ ଧରାପୃଷ୍ଠକେ ଆଣିଥିଲେ। ଆଉ ଧାମୁ ଯାତ୍ରା କରିଥିଲେ ଏବଂ ରାଧା କୃଷ୍ଣ ଲୀଳାଙ୍କୁ ପ୍ରଚାର ପ୍ରସାର କରିଥିଲେ। ତ ଦଣ୍ଡ କାଏଁ ହେଲା ଯେ ପୁରୁଷ ପିଲା ହେଇକରି ନାରୀ ବେଶ ଧାରଣ କରିକି ନାଚସନ୍? ହଁ। ହେଟା କହୁଛେ ଯେ, କହୁଛେ। ମୁଇଁ କଥା କଥାରେ କହିଦେମି ନାଇଁ, ଇହାଦେ ମୋର୍ ସାଇନ୍ସ ନାଇଁ ନା। ଠିକ୍ ଅଛି। ହଁ, ଦ୍ରୌପଦୀର କଥା। ଏ ପିଲା ତ କଲି ଯୁଗରେ ନିତ୍ୟାନନ୍ଦ ମହାପ୍ରଭୁ, ହଁ। ଚୈତନ୍ୟ ବେଶ ଧାରଣ କରି କରି, ହଁ। ଇ କଲି ଯୁଗରେ ହରିନାମ ସଂକୀର୍ତ୍ତନ ପ୍ରଚାର ପ୍ରସାର କରିଥିଲେ। କରିଥିଲେ। ମୁଇଁ ଆଏସି ଆର୍ କହବି ଗୋ ପିଲା। ରଖିଦେଇଥ। ତ ଆଜ୍ଞା ମାନଙ୍କର ଲାଗି ଗୁଟେ ସମ୍ବଲପୁରୀ ଗାଇକରି ଯିମି। ହଁ। ହେ ମୋରା ରେ। ଦୁଇଟା ପ୍ରଶ୍ନ, ତିନିଟା ପ୍ରଶ୍ନ ଆସିଲେ କହେବି। ଦ୍ରୌପଦୀର କଥା, ଆର୍ ଢୁଲିଆକେ କାଏଁ ହେଲା ଯେ ମାମୁଁ କହେସନ୍, ଇହାଦେ ମୁଇଁ ଯାଉଛେଁ ନା, ନୀର ଦାଦା ଆସବାର ସମୟ ହେଇଗଲା। ଇଟା ଯେନ୍ କାଗଜ ବି ହେଇଥାଉ, ଆଜ୍ଞା ମାନଙ୍କର ଦୁଇଟା ପ୍ରଶ୍ନ ମୁଇଁ ପେଣ୍ଡିଂରେ ରଖିଛେଁ, ଆସିଲେ କହେବି ହେଲା। ଖାଇଦେମି ହେତକେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମୋରା ରେ, ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବୋଇଲେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ ବୋଇଲେ ଧୋକା ନାଇଁ ଦେବୁ ରେ। ଏ ମନା, ମନା ରେ, ଖାଇଦେମି କେତେ ଜାନୁଥିବୁ। ହେତ୍କେ ଜାନୁଥିବୁ। ଆରେ 2 ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ିଦେବୁ, ମୋର୍ ଧଡ଼କନ୍ ଥି ଜୀବନ ଥି ଅଛୁ ରେ ରହିଥିବୁ। ହେ ମରା, ମରା ରେ, ଖାଇଦେମି ହେତ୍କେ ଜାନୁଥିବୁ। ମରା, ଖାଇଦେମି ହେତ୍କେ ଜାନୁଥିବୁ।